ହ୍ୟାଲୋ ଏଭ୍ରିୱାନ୍, ଆମେ ଏକ୍ସରସାଇଜ 5A ଉପରେ କାମ କରୁଥିଲେ। ସୋ ଆଜ୍ ଆମେ କାଣା ନମ୍ବର 9 ଦେଖମା। ସୋ ନମ୍ବର 9ର ସେକେଣ୍ଡ ବିଟ୍ ଦେଖ, ଆମକୁ ଇଟା ପ୍ରୁଫ୍ କରବାର ଅଛେ। ସୋ ଇଟା ପ୍ରୁଫ୍ କରବାର ଲାଗି ଆମେ କାଣା ପହଲା LHS ନେମା। LHS ନେମା କାଣା? ଡିଟରମିନେଣ୍ଟଟା, ଗିଭେନ୍ ଡିଟରମିନେଣ୍ଟ। ସୋ ଇ ଡିଟରମିନେଣ୍ଟ ହେଲା ଆମର କାଣା? LHS। Next ଆମେ କାଣା କର୍ମା ଦେଖ, ଫାର୍ଷ୍ଟ ରୋରୁ A common ନେମା, ସେକେଣ୍ଡ ରୋରୁ B common ନେମା, ଆଉ ଥାର୍ଡ ରୋରୁ କାଣା? C common ନେମା। ସୋ A, B, C ଟେ ବାହାରି ଗଲା। ଫାର୍ଷ୍ଟ ରୋରୁ ଆମେ ଯେତେବେଲେ A common ନଉଛୁ, ଇ ଜାଗାରେ କେତେ ବଚିଯିବା? 1 by A plus 1, here 1 by A, 1 by A, ଇନୁ କାଣା? 1 by B, 1 plus 1 by B plus 1, same here, and this is 1 by B. ଇନୁ ଯେତେବେଲେ ଆମେ କାଣା C ଟେ କମନ୍ ନଉଛୁ, କେତେ ରହବା? 1 by C, 1 by C, 1 by C plus 1। Okay, next ଆମେ କାଣା କର୍ମା? କଲମ୍ 3ର ଇ ଏଲିମେଣ୍ଟକେ ଆମକୁ କାଣା 0 କରବାର ଅଛେ। ତ ଆମେ କାଣା କଲମ୍ 3 ନୁ କଲମ୍ 2 କେ ମାଇନସ୍ କରି ପାରମା। ସୋ ଇନୁ ଆମେ ଗୁଟେ ଅପରେସନ୍ କାଣା କରୁଛୁ? C3 can be replaced by C3 minus C2. Show ଇଟା କଲା ବେଲକେ ଆମକୁ କେତେ ମିଲିଯିବା ଦେଖ, ଫାର୍ଷ୍ଟ କଲମ୍ ଆଉ second column as it is ରହବା, ଆମକୁ ତା ସାଙ୍ଗେ କିଛି ଛେଡ଼ଖାନି କରବାର ନାଇଁ ନା। ସୋ ଏତ୍କି ରହଲା 1 by B plus 1, this is 1 by C. ଏବେ କାଣା ଥାର୍ଡ କଲମ୍ରୁ ଆମେ ସେକେଣ୍ଡ କଲମ୍କେ ମାଇନସ୍ କରୁଛୁ। Show 1 by B minus 1 by B plus 1, ମାନେ ଏଟା କେତେ ହେଇଯିବା? ମାଇନସ୍ 1। ଆଉ ଇନୁ 1 plus 1 by C plus 1 minus 1 by C, show ଇନୁ 1। ଏଛନି ଆମେ କାଣା କର୍ମା? ଇ ଏଲିମେଣ୍ଟକେ, ସେକେଣ୍ଡ ରୋର ଥାର୍ଡ ଏଲିମେଣ୍ଟକେ ଆମେ କାଣା, ଇ ଏଲିମେଣ୍ଟକେ ଏଛନି 0 କରବାର ଅଛେ। ସୋ ଆମେ ସେକେଣ୍ଡ ରୋରେ ଥାର୍ଡ ରୋକେ ଆଡ୍ କରି ପାରମା। ସୋ R2 କେ କେନ୍ତା କରି ଚେଞ୍ଜ କର୍ମା? R2 can be replaced by R2 plus R3. ଯେତେବେଲେ ଆମେ ଇ ଅପରେସନଟା କରୁଛୁ, ଆମକୁ କାଣା ମିଲିଯିବା? R1 କେ ଆମକୁ କିଛି କରବାର ନାଇଁ ନ, ଇଭେନ୍ R3 କେ ବି ଆମେ କିଛି ନାଇଁ କରୁ। ସୋ R1 ଆଉ R3 ଏଜ୍ it is ରହଲା, ବଟ୍ R2 ରେ କାଣା R3 କେ ଆଡ୍ କରୁଛୁ। ଇନୁ କେତେ ହେଇଯିବା? 1 by B plus 1 by C, ଇନୁ ହେଇଯିବା 1 by B plus 1 plus 1 by C, ଏଟା ହେଇଗଲା 0। ଏବେ ଏଟାକେ ଦେଖ, ଇନୁ କାଣା, ଇନୁ ଯେତେବେଲେ ଅପରେସନ କରିଛୁ, ଆମର ଆଗାଡ଼େ A, B, C ଟେ ଅଲରେଡି ଅଛି। So here also A, B, C. ଏବେ ଏଟାକେ ଯେତେବେଲେ ଆମେ କର୍ମା, ଆମେ କାଁ କର୍ମା? ଥାର୍ଡ ରୋରେ ଏକ୍ସପାଣ୍ଡ କର୍ମା। ସରି, ଥାର୍ଡ ରୋରେ ନାଇଁ କରୁ, ଆମେ ଥାର୍ଡ କଲମରେ ଏକ୍ସପାଣ୍ଡ କର୍ମା। ସୋ ଏଟାର ସିମ୍ବଲ କେନ୍ତା ହେବା? Plus, minus, plus. Show 1 ବେଲେ ଇଟାକେ 1 ର କାଣା ଥାର୍ଡ ରୋ ଆଉ ଥାର୍ଡ କଲମକେ ଆମେ ଛାଡ଼ି ଦେମା, ବାକି ଦୁଇଟାର ଡିଟରମିନେଣ୍ଟ ନେମା। So this will be A, B, C into determinant of ଏତ୍କି 1 by A plus 1, 1 by B plus 1 by C, ଇନୁ ହେଇଯିବା 1 by A, this is 1 by B plus 1 plus 1 by C. ଇଟା ଡିଟରମିନେଣ୍ଟ। ଓକେ, ଇଟା ଡିଟରମିନେଣ୍ଟ ଯେତେବେଲେ ଆସଲା, ଏଟାକେ ଆମେ କାଣା ଆଗକେ ଯେତେବେଲେ ସିମ୍ପ୍ଲିଫାଏ କର୍ମା, କାଣା ହେଇଯିବା? ଓକେ, ସୋ ଇନୁ ଆଗକେ ଆମେ ଯେତେବେଲେ ସିମ୍ପ୍ଲିଫାଏ କରୁଛୁଁ, this is କାଣା A, B, C ତ ଏଜ୍ it is ଅଛେ। ଇନୁ କାଣା ହେଇଯିବା? Into 1 by A plus 1 into କାଣା 1 by B plus 1 plus 1 by C minus କାଣା ହେଇଯିବା? 1 by A into 1 by B plus 1 by C. ଏବେ ଦେଖ, ଯେତେବେଲେ ଆମେ ସିମ୍ପ୍ଲିଫାଏ କରୁଛୁଁ, A, B, C ତ ଏଜ୍ it is ରହଲା, 1 by A into 1 କରିପାରମା, କେତେ ହେବା? 1 ବାଇ A ହେଲା, plus 1 by A into 1 by B plus 1 by C କରିପାରଲି ମୁଇଁ। ନେକ୍ସଟ କାଣା ହେଇଗଲା? 1 ସାଙ୍ଗେ ସବୁ ମଲ୍ଟିପ୍ଲାଏ ହେଲା, ତ 1 by B plus 1 by C ଟେ ରହଲା। 1 ଇଣ୍ଟୁ 1, ଏଗେନ୍ 1 ଟେ ରହଲା, minus 1 by A into 1 minus B plus 1 by C. ଇଟା କାଣା, ସିମ୍ପଲି ଆମେ ଇଟା ଆରେଞ୍ଜ କରିଦେଲା। 1 ବାଇ A କେ 1 ସାଙ୍ଗେ ଥରେ ମଲ୍ଟିପ୍ଲାଏ କଲା, 1 ବାଇ A K 1 by B plus 1 by C ସାଙ୍ଗେ କଲା, ହେନ୍ତା 1 କେ କାଣା 1 ବାଇ B ଆଉ 1 ବାଇ C ସାଙ୍ଗେ କଲା, ଆଉ 1 ସାଙ୍ଗେ ଅଲଗା ମଲ୍ଟିପ୍ଲାଏ କଲା। ଓକେ, ସୋ ଦେଖ, ଏଇ ଦୁଇ ଟର୍ମ ସମାନ ଅଛେ, ବାକି କାଣା ମାଇନସ୍ ପ୍ଲସ୍ ଅଛେ, ତ କଟିଗଲା। ତ ଆମକୁ ଫାଇନାଲି କେତେ ମିଲିଗଲା? 1 ବାଇ C। ତାପରେ କେତେ ଅଛେ? 1 ପ୍ଲସ୍ 1 ବାଇ A ଅଛେ, 1 ବାଇ B ଅଛେ, 1 ବାଇ C ଅଛେ। 1 by A, 1 by B, 1 by C. ଏଟା ଆମର କାଣା ଏ? RHS ଏ। ତ ଆମକୁ ରିକ୍ୱାୟାର୍ଡ ରିଜଲ୍ଟ ଆମର ପ୍ରୁଫ୍ ହେଇଗଲା। ଓକେ, ସୋ। ସୋ ଏବେ କାଣା? ନମ୍ବର 4 ଅର୍ ବିଟ୍ 4। ବିଟ୍ 4 ରେ ଦେଖ, ଏଟା ତମର LHS ହେ। ତ ଆମେ LHS ଯେନ୍ ଅଛେ, ଏଟା ତ ତମର କାଣା ଡିଟରମିନେଣ୍ଟ ରହଲା। Let suppose this is LHS, ଇନୁ ଏକା ଷ୍ଟାର୍ଟ କରିଦଉ, ହେଲା, RHS ତମର ଏଟା ଅଛେ। ସୋ ଇନେ ଆମେ କାଣା କର୍ମା, ଇ ଦୁହି ଏଲିମେଣ୍ଟ କେ ଫାର୍ଷ୍ଟ ରେ ଆମେ କାଣା ଜିରୋ କର୍ମା। ସୋ ହେଟା କରବାର୍ ଲାଗି ଆମେ କାଣା କର୍ମା, R2 can be replaced by R2 minus R1, ଆଉ R3 can be replaced by କାଣା, R3 minus R1। R2 ଆଉ R3 ଦୁହିନୁ ଆମେ କାଣା R1 କେ ମାଇନସ୍ କରୁଛୁ। ସୋ ଦେଖ, ଫାର୍ଷ୍ଟ ତ କଥା ହଉଛେ R1 ସାଙ୍ଗେ ଆମକୁ କିଛି କରବାର୍ ନାଇଁ ନ, show R1 ରୋ ଏଜ୍ it is ଯେନ୍ତା ଅଛେ ହେନ୍ତା ରହେଲା। ତ ଏଥିରୁ କାଣା ସେକେଣ୍ଡ ରୋ କେ ଯେତେବେଲେ ଆସ୍ମା, ଆମେ ଇ ଟର୍ମ ନୁ ଇ ଟର୍ମ କେ ମାଇନସ୍ କର୍ମା। ସୋ ଦେଖ, ଇନୁ a plus 2 ଟେ କମନ୍ ଯାଇ ପାରବା। ସୋ ଇନୁ କେତେ ହେଇଯିବା? A plus 3 minus a minus 1, minus a plus 1 କଲେ, ଆଉ ଏଟା କେତେ? A plus 3 minus a minus 2, ଆଉ 1 ମାଇନସ୍ 1, 0। ହେନ୍ତା R3 minus R1 ଯେତେବେଲେ କର୍ମା, ଇନୁ ଆମକୁ କାଣା ମିଲବା? A plus 3 plus a plus 4 minus a plus 1 into a plus 2। But ଇନୁ କେତେ ହେଇଯିବା? A plus 4 minus a minus 2, ଏଟା ହେଲା 0, ଏଟା ହେଲା ଆମର ଡିଟରମିନେଣ୍ଟ। ସୋ ଦେଖ, a plus 3 minus a minus 2, a a କଟିଗଲା, 3 ମାଇନସ୍ 2, 1। ସୋ ଏଇ ଜାଗାରେ ଆମେ କେତେ ପାଇଲା? 1। ଇନେ ଦେଖ, a a କଟିଗଲା, 4 ମାଇନସ୍ 2 କେତେ? 2। ସୋ ଏଇ ଜାଗାରେ ଆମେ ପାଇଲା 2। ଏବେ ଦେଖ, a a ଇନୁ କଟିଗଲା, 3 ମାଇନସ୍ 1 କେତେ? 2। ତ ଏଇ ଜାଗାରେ ଆମକୁ ଟୋଟାଲ କେତେ ମିଲିଗଲା? 2। ସୋ ଏଟା ରିପ୍ଲେସ୍ ହେଇକିରି କେତେ ହେଇଗଲା? 2 ଇଣ୍ଟୁ a plus 2। ଏବେ ଦେଖ, ଆମେ କିଛି ନାଇଁ, ସିମ୍ପଲି R1 ରେ ଏକ୍ସପାଣ୍ଡ କରିଦେମା, ହେଲା। R1 ରେ ଯେତେବେଲେ ଏକ୍ସପାଣ୍ଡ କର୍ମା, ଆମକୁ କାଣା ଫାର୍ଷ୍ଟ ରୋ ଆଉ ଥର୍ଡ କଲମ ଛାଡ଼ିଦେମା ଆମେ। This is plus minus plus. So 1 into କେତେ ହେଇଯିବା? 1 into determinant of a plus 1, a plus 2, ଇନୁ ଅଛେ a plus 2, this is 2 into a plus 2, ଆଉ ସରି, ଫାର୍ଷ୍ଟ ରୋ ଆଉ ଥର୍ଡ କଲମ ଛାଡୁଛୁ। ସୋ ଇନୁ କାଣା 1 ଇଣ୍ଟୁ ଡିଟରମିନେଣ୍ଟ ଅଫ୍ ଇ ଚାରଟା element. So this will be 2 into a plus 2, ଏଟା ହେଲା 1, ଇନୁ ଅଛେ a plus 3 into a plus 4 minus କେତେ ଅଛେ? A plus 1 into a plus 2 ଅଛେ, and it is what? 2, ହେଲା। ସୋ ଇଟା ଯେତେବେଲେ ଆମେ ସିମ୍ପଲିଫାଏ କର୍ମା, ଏଟା କେତେ ହେଇଯିବା? 2 ଦୁଣା 4, 4 ଇଣ୍ଟୁ a plus 2 minus କାଣା ହେଇଯିବା? ଇ ଟୋଟାଲ ଟର୍ମଟା, ଇ ଟର୍ମ କେ ଆମେ ଯେତେବେଲେ ମଲ୍ଟିପ୍ଲାଏ କର୍ମା ପିଲେ, କେତେ ହେଇଯିବା ଦେଖ, a square plus 7a plus 12 minus a square minus 3a minus 2, ହେଲା। ସୋ ଏଟା କେତେ? 4a plus 8 minus a square, a square କଟିଗଲା, 7a ନୁ 3a ଗଲେ କେତେ? 4a, minus ଟା ଆଗାଡ଼େ ଅଛେ ତ ମାଇନସ୍ 4a, 12 ନୁ 2 ଗଲେ କେତେ? 10, କିନ୍ତୁ ଆଗାଡ଼େ ମାଇନସ୍ ଟେ ଅଛେ ତ ମାଇନସ୍ 10। 4a 4a କଟିଗଲା, minus 10 plus 8, this is minus 2। ଏଟା ତମର କାଣା? RHS। ତ ଏଟା ପ୍ରୁଫ୍ ହେଲା। ନେକ୍ସଟ ଦେଖ, ଯେତେବେଲେ B number beet କେ ଆସ୍ମା, ସବୁବେଲେ ଗୋଟେ ଜିନିଷ ମନେ ରଖବ, ଯଦି ତମର RHS ରେ କାଣା ଗୋଟେ ସିମ୍ପଲ ଟର୍ମ ଦେଇଥିବା ଆଉର ଗୋଟେ ଲିନିୟର ଟର୍ମ ଦେଇଥିବା, ଆମେ ସେଟାକେ କାଣା ଡାଇରେକ୍ଟ ଏକ୍ସପାନସନ୍ କରସୁଁ, କିଛି ପ୍ରପର୍ଟି ୟୁଜ୍ କରବାର୍ ନାଇଁ ପଡ଼େ। ଡାଇରେକ୍ଟ ଏକ୍ସପାନସନ୍ କରବ ବେଲେ କାଣା ଟର୍ମ ମାନେ ଅଟୋମେଟିକ୍ କ୍ୟାନସଲ୍ ଆଉଟ୍ ହେଇଯିବା ଆଉ ତମକୁ ରିକ୍ୱାୟାର୍ଡ ରିଜଲ୍ଟଟା ଆସିଯିବା। ସୋ V କେ କିଛି ନାଇଁ, ଆଇଦର ଫାର୍ଷ୍ଟ ରୋ ରେ ହଉ ୟା ଫିର୍ ଫାର୍ଷ୍ଟ କଲମ ରେ ହଉ, ଏକ୍ସପାଣ୍ଡ କରବ, ସିମ୍ପଲିଫାଏ କରବ, ହେଲା। ସୋ now ତମର କାଣା 6 ନମ୍ବର ବିଟ୍ ଆଉ 7 ନମ୍ବର ବିଟ୍। ଦେଖ, 6 ନମ୍ବର ବିଟ୍ ରେ ପିଲେ ଆମେ ଯେତେବେଲେ LHS କେ ଅବଜର୍ଭ କର୍ମା, ଆମର ପାଖେ କାଣା ଅଲରେଡି ଫାର୍ଷ୍ଟ ରୋ ର ତିନି ଏଲିମେଣ୍ଟ ଇକ୍ୱାଲ ଅଛି, ସେଟା କାଣା 1 ଅଛି। ସୋ ଆମେ ଇ ଟର୍ମ କେ 0 ଆଉ ଇ ଦୁହି ଟର୍ମ କେ ଆମେ କାଣା 0 କରିଦେଲେ ଆମକୁ ଆମର କାଲକୁଲେସନଟା ବହୁତ ଇଜି ହେଇଯିବା, ହେଲା। ସୋ ଆମେ ହେତାକେ 0 କରବାର୍ ଲାଗି ଆମେ କାଣା କରିପାରମା ପିଲେ? C2 can be replaced by C2 minus C1 ଆଉ C3 can be replaced by C3 minus C1। Show C1 ସାଙ୍ଗେ ଆମକୁ କିଛି କରବାର୍ ନାଇଁ ନ, ଏଜ୍ it is ରହଲା। ଏବେ ଦେଖ, C2 minus C1 ମାନେ 1 ମାଇନସ୍ 1, 0। ଏବେ କାଣା C plus A minus B minus C, ତ C C କଟିଗଲା, ଇନୁ କେତେ ଆସିଗଲା? A minus B। ଇନୁ କାଣା ହେଇଯିବା ଦେଖ, C square plus A square minus B square minus C square, ତ C square C square କଟିଗଲା। ସୋ ଏଟା କାଣା ହେଇଗଲା? A square minus B square। ଏନ୍ତା ଇନୁ 0 ହେଲା, ତାପରେ A plus B, minus B minus C, ତ A minus C, ଆଉ A square plus B square, minus B square minus C square. So ଏଟା କାଣା ହେଇଗଲା? A square minus C square. ଏବେ କିଛି ନାଇଁ, ଆମେ ରୋ 1 ରେ ନର୍ମାଲ ଏକ୍ସପାଣ୍ଡ କରିପାରମା। ଏଟା କାଣା? Plus, minus, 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 plus. So 0 0 ଅଛେ, ତ ଆମକୁ କିଛି ନାଇଁ, ତ ଏଟା କାଣା ହେଇଯିବା? 1 into determinant of A minus B into A minus C. ଇନୁ ହେଇଗଲା A square minus B square, ଇନୁ ହେଇଗଲା କେତେ? A square minus C square. So ଏଟା କାଣା? A minus B into A square minus C square minus A minus C into A square minus B square. ଦେଖ, ଏବେ A square minus B square କେ ଆମେ କାଣା ଲେଖି ପାରମା ପିଲେ? A square minus C square K A minus C into A plus C minus A minus C ରହେଲା, A square minus B square K A minus B into A plus B ମୁଇଁ ଲେଖି ପାରଲି। ସୋ ଇନୁ ଦେଖ, ଇ ଟର୍ମ ଆଉ ଇ ଟର୍ମ କମନ ଅଛେ। ସୋ ଇଟାକେ ଆମେ କମନ ନେଇ ପାରମା, A minus B, A minus C common କଲା ବେଲେ ଇନୁ କେତେ ବଚଲା? A plus C minus ଇନୁ କେତେ ବଚଲା? A plus B, ହେଲା। ସୋ ଆମେ ଯେତେବେଲେ ବ୍ରାକେଟ ଖୁଲମା, minus A minus B, so A A କଟିଗଲା। ସୋ ଏଟା କାଣା ହେଇଗଲା? A minus B into A minus C into C minus B. ଏଛନେ ଦେଖ, ଆମକୁ କାଣା ଅଛେ ଇନୁ? A minus B, C minus A ଆଉ B minus C. ତ ଇନୁ ଆମେ କାଣା ଗୁଟେ ମାଇନସ କମନ ନେମା ପହଲା, ତ ମାଇନସ A minus B, ଇନୁ ମାଇନସଟା କମନ ନେଲେ କେତେ ପାଇଲି? B minus C. ଏଗେନ୍ ଇନୁ ଆଉ ଗୁଟେ ମାଇନସଟେ ମୁଇଁ ଯଦି କମନ ନେଲି, ଇନୁ କେତେ ପାଇଲି? C minus A. So minus minus କାଣା ହେଇଗଲା? ପ୍ଲସ୍ ହେଇଗଲା। ତ ଦେଖ, ଏଟା ପୁରା RHS ସାଙ୍ଗେ ତମର କାଣା ପୁରା ଇକ୍ୱାଲ ଆସଲା। RHS ସାଙ୍ଗେ ଇକ୍ୱାଲ କରବାର ଲାଗି ଆମେ ବସ୍ ଇ ଟର୍ମରୁ ଗୁଟେ ମାଇନସ କମନ ନେଲା ଆଉ ଇ ଟର୍ମରୁ ଗୁଟେ ମାଇନସଟେ କମନ ନେଲା, ହେଲା। ସୋ ଏଟା ପ୍ରୁଫ ହେଇଗଲା ତମର 6 ନମ୍ବର ବିଟ୍‌ଟା। ଏଛନେ କାଣା ଆମେ ତମର 7 ନମ୍ବର ବିଟ୍‌କେ ଆମେ। ସୋ 7 ନମ୍ବର ବିଟ୍‌କେ ଆମେ ଯେତେବେଲେ ଆସୁଛୁ, ଏଟା ତମର କାଣା ହେ? LHS ହେ। 6 ନମ୍ବର ବିଟ୍ ତ ସରିଗଲା କାମ ଏଟା। ଓକେ, ସୋ ଏଟା ତମର କାଣା ହେ? LHS ହେ, ହେଲା। ତ ଆମେ କାଁ କର୍ମା ଦେଖ, LHS ରେ ଯେନ୍ ଡିଟରମିନେଣ୍ଟ ଅଛେ, ଫାର୍ଷ୍ଟ ରୋରୁ A common ନେମା, ସେକେଣ୍ଡ ରୋରୁ B common ନେମା, ଆଉ ଥାର୍ଡ ରୋରୁ କାଣା C common ନେମା। ବେଲେ ଏନୁ କେତେ ବଞ୍ଚିଲା? 1, A, A square, 1, B, B square, ଆଉ କାଣା 1, C, C square, ଏତ୍କି ରହେଲା। ଏବେ ଦେଖ, ଆମେ କାଁ କରିପାରମା? ସେକେଣ୍ଡ ରୋର ଫର୍ଷ୍ଟ ଏଲିମେଣ୍ଟ ଆଉ ଥାର୍ଡ ରୋର ଫର୍ଷ୍ଟ ଏଲିମେଣ୍ଟକେ ଜିରୋ କରିପାରମା। କାଣା ଅପରେସନ କର୍ମା? R2 can be changed by R2 minus R1, ହେନ୍ତା R3 can be changed by କାଣା? R3 minus R1. ତ ଆମେ ଇ ରୋ ଅପରେସନ କର୍ମା ଯଦି, ଆମକୁ କାଣା ମିଲବା? ଫାର୍ଷ୍ଟ ରୋ ତ କିଛି ନାଇଁ, ଏଜ୍ it ରହଲା। ସେକେଣ୍ଡ ରୋରେ 1 ମାଇନସ 1, 0, ଇନୁ କେତେ ହେଇଗଲା? B minus A, ଏଟା ହେଇଗଲା B square minus A square, ଏଟା 0, ଏତେ C minus A, C square minus A square ର ଡିଟରମିନେଣ୍ଟ। ସୋ ଇଟାକେ ଆମେ ଯେତେବେଲେ ଏକ୍ସପାଣ୍ଡ କର୍ମା, କେତେ ଏକ୍ସପାଣ୍ଡ କର୍ମା? ଫାର୍ଷ୍ଟ କଲମ ହିସାବରେ। ସୋ ପ୍ଲସ୍ ମାଇନସ ପ୍ଲସ୍, ବେଲେ 0 0 ଅଛେ, ଆମକୁ କିଛି କାମ ନାଇନ। ସୋ ଏଟାକେ ଏକ୍ସପାଣ୍ଡ କଲେ ଆମକୁ ଫାର୍ଷ୍ଟ କଲମ ହିସାବରେ କାଣା ମିଲବା? B minus A, ଇନୁ ହେଲା B square minus A square, this is C minus A, C square minus A square. ଆଚ୍ଛା, ଇନୁ ଲେଖି ଦଉଥିବ ପିଲେ କି ଏକ୍ସପାଣ୍ଡିଂ ଥ୍ରୁ ଆମେ କେନୁ ଏକ୍ସପାଣ୍ଡ କରିଛୁ, ଫାର୍ଷ୍ଟ କଲମ ଅର୍ C1, ହେଲା। ସୋ ଦେଖ, ଏଟାକେ ଆମେ ଯେତେବେଲେ ସିମ୍ପ୍ଲିଫାଏ କର୍ମା, କାଣା ହେଇଯିବା? This C minus A into B square minus A square, ହେଲା। ଆଚ୍ଛା, ୱେଟ୍, ଆମେ ଇନୁ କାଣା A B C ଟେ କମନ ନେଇଛୁ। ସୋ ଇନୁ ତମର କାଣା A B C ଟେ ଅଲରେଡି ଅଛେ, ହେଲା। ଏଟାକେ ନା ପାସରିବ, A B C ଟେ ଅଲରେଡି ବାହାରକେ କମନ ଆଇଥିଲା। ସୋ ସେ A B C ଟା କାଣା ତମର ଏକ୍ଜିଷ୍ଟିଂ ଅଛେ ଏଟା। ସୋ ଇନୁ କାଣା ହେଇଗଲା? A B C whole ଏତ୍କି ବ୍ରାକେଟ ରେ। ସୋ ଏଟା A B C whole into ଏତ୍କି ଯେତେବେଲେ ହେଲା, ଦେଖ, C square minus A square କେ ଆମେ କେତେ ଲେଖି ପାରମା? C minus A into C plus A ଲେଖି ପାରମା। ହେନ୍ତା B square minus A square K B minus A into B plus A ଲେଖି ପାରମା। ସୋ ଆମେ ଇନୁ ଯେତେବେଲେ B minus A into C minus A ଟେ କମନ ନେଇଯିମା, ଆମକୁ କାଣା ମିଲବା? C plus A minus ଇନୁ କେତେ ରହିଯିବା ତମର? C minus A, B minus A, ତ ଇନୁ B plus A ଟେ ରହିଗଲା, ହେଲା। So this is A B C into B minus A, C minus A, ଏଟା କେତେ? C plus A minus B, 9 ଆଏସି। ଏ ଏ କଟଲା ତ C minus B। Show ଦେଖ, A B C ହେଲା, ଆମକୁ କାଣା ଦରକାର? A minus B ଦରକାର। ଆମର ପାଖେ କାଣା ଅଛେ? B minus A। Show minus ଟେ କମନ ନେଇଗଲା, A minus B ହେଲା। ତାପରେ କାଣା? B minus C ଦରକାର, କିନ୍ତୁ ଇନୁ କାଣା ଅଛି? C minus B ଅଛେ, ତ ଆଉ ଗୁଟେ ମାଇନସ୍ ଆମେ କମନ ଆନଲା। ସୋ ଇନୁ କେତେ ହେଇଗଲା? B minus C ଆଉ C minus A ତ ଏଜ୍ it is ଅଛେ। ଏଛେନ୍ ଦେଖ, ମାଇନସ୍ ମାଇନସ୍ ମଲ୍ଟିପ୍ଲାଏ ହେଇକି କାଣା ହେଇଗଲା? ପ୍ଲସ୍ ହେଇଗଲା। ସୋ ଇଟା ତମର କାଣା? ରିକ୍ୱାୟାର୍ଡ ରିଜଲ୍ଟ ଅର୍ RHS ଆମକୁ ମିଲିଗଲା। ଓକେ, ତମର କାଣା 8 ନମ୍ବର ଆଉ 9 ନମ୍ବର ବିଟ୍। ଦେଖ, 8 ନମ୍ବର ବିଟ୍‌ରେ ତମର ବୁକ୍‌ରେ କ୍ୱେଶ୍ଚନ୍‌ରେ ଏ ଜାଗାରେ B plus C, A C ଅଛେ ଫାର୍ଷ୍ଟ ରୋରେ, ଯେନ୍‌ଟା କି ତମର କାଣା ଏଟା C ନା କି ଏଟା A ହେବା, ହେଲା। C ରେ ନେଇକି କରବ, ଦେଖବ ତଲେ ତମର କାଣା C square term ଗୁଟେ ଏକ୍ସଟ୍ରା ରହିଯିବା। ସୋ ଇଟା ପ୍ରିଣ୍ଟିଂ ମିଷ୍ଟେକ୍ ଅଛେ, ଠିକ୍ କରିଦବ, ହେଲା। ସୋ ଆମେ ଇନୁ କାଣା LHS ଏତ୍କି ପାଇଲା, ଆଉ ଆମକୁ RHS କାଣା ଦରକାର ଅଛେ? 4AB, ହେଲା। RHS ଆମକୁ ଦରକାର 4AB। ସୋ ଦେଖ, ଜେନେରାଲି ମୁଇଁ କହୁଛେ, ଯଦି ଇ ତମର RHS ରେ ଗୁଟେ ସିମ୍ପଲ ଟର୍ମ ଥିବା ୟା ଫିର୍ ଗୁଟେ କାଣା ନର୍ମାଲ ଲିନିୟର ଟର୍ମଟେ ଥିବା, ଆମେ କାଣା ନର୍ମାଲ ଏକ୍ସପାନସନ କରିଦେଲେ ରିଜଲ୍ଟଟା ମିଲି ଯାଏସି। ସୋ ଇନୁ 4AB କାଣା ଗୁଟେ ସିମ୍ପଲ ଟର୍ମ ହେ। ସୋ ଇଟାକେ କାଣା ଆମେ ଏକ୍ସପାଣ୍ଡିଂ ଥ୍ରୁ କେନୁ R1 ରେ ଏକ୍ସପାଣ୍ଡିଂ କର୍ମା, ହେଲା। ଏକ୍ସପାନସନ କର୍ମା ଥ୍ରୁ କାଣା ତମର ଫାର୍ଷ୍ଟ ରୋ। ଏକ୍ସପାନସନ ଫାର୍ଷ୍ଟ ରୋରେ କଲା ବେଲେ ଇନୁ କେତେ ଆସବା? B plus C into C plus A into A plus B minus BC minus A into B into A plus B minus BC plus A into କାଣା BC minus C into C plus A, ହେଲା। ଓକେ, ସୋ ଇଟା ତମର କାଣା ହେଇଗଲା? B plus C ରହେଲା। ଇଟାକେ ଯେତେବେଲେ ଆମେ ଖୁଲି ଦେମା ପିଲେ, କିଛି ନାଇଁ, ବସ୍ କାଣା ମଲ୍ଟିପ୍ଲାଏ କରୁଛୁଁ, ମାଇନସ୍ BC, BC BC କଟିଗଲା, ମାଇନସ୍ A into କେତେ? AB plus B square minus BC plus A into BC minus C square minus AC। ଏବେ ଦେଖ, ଆଉ ଯେତେବେଲେ ଆମେ କାଣା ପୁରା ଏକ୍ସପାନସନ କରିଦେମା, B ରେ ମଲ୍ଟିପ୍ଲାଏ କଲେ କେତେ? ABC plus A square B plus AB square plus AC square plus A square C plus କାଣା ABC ପାଇଲା, ମାଇନସ୍ ଇନୁ କାଣା A square B minus AB square, minus minus କେତେ ହେଇଯିବା? Minus minus plus ABC plus ABC minus AC square minus A square C। ଏଛେନ୍ ଦେଖ, ABC ଗୋଟେ ଇନୁ ଅଛେ, ଗୋଟେ ଇନୁ ଅଛେ, ଦୁଇଟା, ତିନିଟା, ଚାରଟା ABC ପାଇଲା। ବାକି ଦେଖ rest, A square B plus A square B minus A square B କଟିଗଲା, plus AB square minus AB square କଟିଗଲା, plus AC square minus AC square ଆଉ plus A square C minus A square C କଟିଗଲା। ସୋ ଆମର ପାଖେ କାଣା ଚାରଟା ABC ବଚିଲା। So this is 4ABC. Okay, so 9 number ବି କାଣା ତମର ଇନୁ କାଣା ଅଛେ? RHS ରେ ସିମ୍ପଲ ଟର୍ମଟେ ଅଛେ, ତ ସେଟାକେ ଆମେ କାଣା ନର୍ମାଲ ଏକ୍ସପାନସନ କରିପାରମା। ସୋ ନର୍ମାଲ ଏକ୍ସପାନସନ କରିଦେଲେ ତମକୁ RHS ଆସିଯିବା 9 ନମ୍ବର ବିଟ୍। ମାନେ 10 ନମ୍ବର, 11 ନମ୍ବର ବିଟ୍ ଦେଖମା, ଏ ଦୁଇଟା ବହୁତ ଟ୍ରିକି ହେଲା ଏଣ୍ଡ ଏକ୍ଜାମ ଲାଗି ବି ଇମ୍ପୋର୍ଟାଣ୍ଟ। ଓକେ, ସୋ LHS ତମର କାଣା ହେଲା? ଏଇଟା ଅଛେ। ଆମେ ଏଇନା କାଣା କର୍ମା ଦେଖ, ଆମକୁ RHS ରେ କାଣା B minus C ଦରକାର ଆଉ C minus A ଦରକାର। ସୋ ମୁଇଁ ଇ B ନୁ A ଟେ ମାଇନସ୍ କରମି ଆଉ C ନୁ A ଟେ ମାଇନସ୍ କରମି, ଆଉ A ଟା କେନୁ ଅଛେ? ମୋର୍ C1 ରେ ଅଛେ। ସୋ କଲମ ଅପରେସନ ମେଁ କାଣା କରମି? C2 can be changed by C2 minus C1 ଆଉ C3 can be changed by C3 minus C1. Show ଇ କଲମ ଅପରେସନ କଲେ କାଣା, ଫାର୍ଷ୍ଟ କଲମ ତ ଏଜ୍ it is ରହେଲା, ସେକେଣ୍ଡ କଲମ କାଣା B minus A, ଦେନ୍ ଇନୁ ହେଲା B square minus A square. ଇନେ ଦେଖ, CA minus BC, show C ଟା କମନ ଗଲେ କାଣା A minus B ରହେଲା। ଇନୁ ଦେଖ, C minus A, C3 minus C1 କଲେ C square minus A square, AB minus BC, show B ଟା କମନ ନେଲେ କାଣା ରହେଲା ମୋର୍ ପାଖେ? A minus C ରହେଲା। ଏବେ ଦେଖ, ସେକେଣ୍ଡ କଲମରୁ ମୁଇଁ B minus A ଟେ କମନ ନେଇ ପାରମି। କାହେଲେ ବେଲେ B square minus A square ଟା କେତେ ହେ? B minus A into B plus A ହେଲା। So taking common କାଣା B minus A from କେନୁ ନେମା ଆମେ? C2 and ଇନୁ କାଣା ମାଇନସ୍ ଏ କମନ୍ ନେମା, C minus A from C3, ହେଲା। ଆମେ ଯେତେବେଲେ ଏଟାକେ କମନ୍ ନଉଛୁଁ, ତମକୁ କାଣା ମିଲିଯିବା? A, A square BC ରହଲା। ଇନୁ ଦେଖ, ମୁଇଁ କମନ୍ ନେଇଛେଁ, B minus ଏ ନେଲି ସେକେଣ୍ଡ ରୋରୁ, ଆଉ C minus ଏ କାଣା ଥାର୍ଡ ରୋରୁ ନେଲି। ତ ସେକେଣ୍ଡ ରୋରୁ B minus ଏଟା କମନ୍ କଲା ବେଲେ କେତେ? ଇନୁ 1 ରହଲା। ଇନୁ B square minus A square କେ ମୁଇଁ କାଣା ଲେଖି ପାରମି? B minus A into B plus A। ତ B minus ଏ କମନ୍ କଲା ବେଲେ ଇନୁ କେତେ ରହଲା? B plus ଏ। ଏଛନେ ଦେଖ, ଇନୁ A minus B ଅଛେ, କିନ୍ତୁ ମୁଇଁ କାଣା କମନ୍ ନେଇଛେଁ? B minus A, show minus ଟେ ରହବା, ତ ମାଇନସ୍ C ରହଲା। ହେନ୍ତା ଇନୁ 1, ଇନୁ କେତେ? C plus ଏ, ଇନୁ କେତେ ରହଲା? Minus B। Okay, ଇଟା ଆସଲା ତମର ସିମ୍ପ୍ଲିଫାଏ। ଇତାର ପରେ ଆମେ କାଣା ସିମ୍ପ୍ଲିଫାଏ କର୍ମା ପିଲେ? ଆମେ କାଣା ଇ ଜାଗାରେ ମିଡଲ୍ ଟର୍ମ କେ ଜିରୋ କରବାର ଟ୍ରାଏ କରୁଛୁଁ। ସୋ ମିଡଲ୍ ଟର୍ମ କେ ଜିରୋ କର୍ମା ବେଲେ ଆମେ ଅପରେସନ୍ କାଣା କର୍ମା? ତମର C2 କେ ଚେଞ୍ଜ କର୍ମା କେତେ? C2 minus C3 ରେ, ହେଲା। C2 can be changed by C2 minus C3. Show ଇଟା ଚେଞ୍ଜ କଲା ପରେ ମତେ କାଣା ମିଲିଯିବା? A, A square BC first କଲମ ଅଛେ, ସେକେଣ୍ଡ କଲମ କାଣା? 0। ଇନୁ କାଣା? B plus A minus A, minus C minus A, show ଦୁଇଟା କଟିଗଲେ କେତେ? B minus C ରହଲା। ହେନ୍ତା ଇନୁ କେତେ ରହିଯିବା? Minus C minus minus B ବେଲେ କେତେ? Plus B। Show ଏଟା କେତେ ହେଇଗଲା? B minus C ରହଲା ମୋର୍ ପାଖେ। ଆଉ ଇନୁ ତମର ଥାର୍ଡ କଲମଟା ଏଜ୍ it is ଯେନ୍ତା ଅଛେ ଆମେ ହେନ୍ତା ରଖିଦେଲା। ଏଛନି ଦେଖ ଆମେ କାଣା, ଏବେ କାଣା ଆମେ ସେକେଣ୍ଡ କଲମରୁ B minus C ଟେ ବାହାରକେ ନେଇ ପାରମା। ସୋ ପିଲେ, ଇନୁ ଆମର ବାହାରେ ଅଲରେଡ଼ି କାଣା ଥିଲା? B minus A into C minus A ଟେ ଅଲରେଡ଼ି ଆମେ କମନ୍ ଆନିଥିଲା। ଏବେ ଆମେ କାଣା କମନ୍ ଆନଲା? B minus C ଟେ କମନ୍ ଆନଲା। ସୋ ଏଟା ରହଲା ଇଣ୍ଟୁ ତମର କାଣା ରହିଗଲା? ଡିଟରମିନେଣ୍ଟ A, A square BC, 0, 1, 1, 1, C plus A minus B। ଏଟାକେ ଆମେ କାଣା ଇହାଦେ ରୋ 1 ରେ ଏକ୍ସପାଣ୍ଡ କରିଦେମା। Show B minus A, C minus A, B minus C as it is ରହଲା। ଏଛନି ଆମେ କାଣା ଏକ୍ସପାଣ୍ଡ କର୍ମା। ସୋ A into କାଣା ହେଇଯିବା? Minus B minus C plus A ବେଲେ କେତେ? Minus A minus C, minus C minus A ହେଲା। ତାରପରେ କାଣା ରହେଲା? A into minus B minus C। ତାପରେ ଏଟା ତ ଦେଖ, ପ୍ଲସ୍ ମାଇନସ୍ ପ୍ଲସ୍, ତ ପ୍ଲସ୍ 1 ଇଣ୍ଟୁ ଇନୁ କେତେ ହେଇଯିବା? A square minus BC ରହେଲା ତମର ପାଖେ, ହେଲା। ତ ଏବେ ଦେଖ, ଆମେ ଏଟାକେ ଯେତେବେଲେ ପୁରା ମଲ୍ଟିପ୍ଲାଏ କରିଦେମା, C minus A, B minus C, ଏଟା କେତେ ହେଇଗଲା? Minus AB minus AC, minus AB minus AC minus A square plus A square minus କାଣା? BC। Show କଟଲା। ଏବେ ଦେଖ, ତିନ୍ହି ଟର୍ମ ରେ ତମର ମାଇନସ୍ ଅଛେ, ତ ଆମେ କାଣା ମାଇନସ୍ ଟେ ବାହାରକେ ଆନି ପାରମା। ଓକେ, ସୋ ମାଇନସ୍ ଟେ ଯେତେବେଲେ ଆମେ ବାହାରକେ କମନ୍ ଆନି ହେଲା, ଆମକୁ କାଣା ହେଲା? ମାଇନସ୍ ଟେ ବାହାରକେ ଆନିଲା, ତ ଆମକୁ କେତେ ମିଲଲା? ରହେଲା B minus A, C minus A, B minus C ରହେଲା, ଆଉ ଏଟା କାଣା ସବୁ ପଜିଟିଭ ହେଇଗଲା। ସୋ AB plus BC plus କେତେ? AC ରହେଲା, ହେଲା। ଓକେ, ସୋ ଦେଖ, ଇଟା ତମର RHS ସାଙ୍ଗେ ପୁରା ସେମ୍ ହେ। କାହେଲେ ବେଲେ ଇନୁ ତମର କାଣା ଅଛେ? A minus B ଅଛେ, ଆଉ ଇନୁ କାଣା ଅଛେ? B minus A। ତ ଆଉ ଗୁଟେ ମାଇନସ୍ ଆମେ ଯେତେବେଲେ କମନ୍ ଆନମା, ଆଉ ତାକେ A minus B ଲେଖିଦେମା, ମାଇନସ୍ ମାଇନସ୍ ଏଗେନ୍ କାଣା? ପ୍ଲସ୍ ହେଇଯିବା। ତ ଇଟା ତମର RHS ଆସିଗଲା ଆଉ ତମର 10 ନମ୍ବର ପ୍ରୁଫ୍ ହେଇଗଲା। ଓକେ, ଏବେ ଆମେ କାଣା ନମ୍ବର 11 ଅର୍ ବିଟ୍ 11 କେ ଆସମା। ସୋ ବିଟ୍ 11 ରେ ତମର ଦେଖ, ଆମେ ଯେତେବେଲେ ବିଟ୍ 11 କେ ଭଲ୍ କେ ଅବଜର୍ଭ କର୍ମା, ଆମେ କାଣା ତିନିଟା ଯାକ ରୋ କେ ଯଦି ମିଶେଇ ଦଉଛୁ ବେଲେ ଫାର୍ଷ୍ଟ ରୋ ରେ ଗୁଟେ କାଣା କମନ୍ ଟର୍ମ ଆସିଯିବା। ତ ଇନୁ ଆମେ କାଣା କର୍ମା, ଦେଖ, ତମର ଇଟା ହଉଛେ XI number beet. Okay, show LHS ତମକୁ କାଣା ମିଲଲା କି A minus B minus C, 2A, ଇନୁ ଅଛେ 2A, 2B, 2B, B minus C minus C, 2B, sorry, this is 2C, ହେଲା। ଏଟା 2BC minus A minus B। ଏଟା ହଉଛେ ତୁମର କାଣା? LHS, ହେଲା। ଆମକୁ ଏଟା ବାହାର କରବାର ଅଛେ, A plus B plus C ର ହୋଲ୍ କ୍ୟୁବ୍ ହେବାର କଥା RHS। ସୋ ଇନୁ ଆମେ କାଣା ଅପରେସନ୍ କର୍ମା? R1 can be changed by R1 plus R2 plus R3, ତିନି ରୋ କେ ମିଶେଇ ଦେଲା। ସୋ ଇନୁ ଫାର୍ଷ୍ଟ ତୁମର କେତେ ଏନ୍ ହେଇଯିବା? A minus B minus C plus 2B। Actually, this should be 2C question. ହଁ, କ୍ୱେଶ୍ଚନ୍ ରେ ଏଟା ତୁମର କାଣା? 2C ଅଛେ, ହେଲା, ଚେକ୍ କରବ। ହେଲା, ଏଟା 2C ହେ ତୁମର କ୍ୱେଶ୍ଚନ୍। ସୋ ଆମେ କାଣା ସବୁକେ ଆଡ୍ କର୍ମା। ତ ସବୁକେ ଆଡ୍ କଲେ R1, R2, R3 ତିନିଟା ଯାକ ଆଡ୍ କରିଦମା ଫାର୍ଷ୍ଟ। ତ ଇନୁ ବି କାଣା ହେଇଯିବା? 2A plus B minus C minus A plus 2C। ଆର୍ ଇନୁ କେତେ ହେଇଗଲା? 2A plus 2B plus C minus A minus B। ବାକି ଦୁଇଟା ରୋ କାଣା ଏଜ୍ it is ଯେନ୍ତା ଅଛେ ଆମେ ହେନ୍ତା ଲେଖିଦେଲା। 2C, 2C, C minus A minus B. Okay. So, ଏବେ ଦେଖ, A ର ହେଲା ମାଇନସ୍ B plus 2B, ବେଲେ କେତେ? Plus B। ତ A plus B minus C plus 2C, ତ ପ୍ଲସ୍ C। ହେନ୍ତା ଇ ଦୁଇଟା କେ ବି ଆମେ ଯେତେବେଲେ ସିମ୍ପ୍ଲିଫାଏ କର୍ମା, ସେଟା କାଣା? A plus B plus C, A plus B plus C ହେଇଗଲା। ଓକେ, ତ ତମର ଫାର୍ଷ୍ଟ ରୋ ରେ କାଣା ତିନିଟା ଯାକ ଟର୍ମ ପୁରା ଇକ୍ୱାଲ ଆସିଗଲା, ହେଲା। So B minus C minus A, this is 2C। ନୁ କେତେ ଅଛେ? 2B, C minus A minus B। ଆମେ କାଣା କଲା? ଖାଲି ଗୁଟେ ଅପରେସନ୍ କଲା, ତିନିଟା ରୋ କେ ମିଶେଇ ଦେଲା। ତିନିଟା ରୋ କେ ଯେତେବେଲେ ମିଶେଇ ଦେଲା, ନେକ୍ସଟ ତମେ ସିମ୍ପ୍ଲିଫାଇଡ୍ ଡିଟରମିନାଣ୍ଟ କାଣା ଆସଲା? R1 ରେ A plus B plus C ଗୁଟେ କମନ୍ ଆସିଗଲା। ସୋ ଏବେ ଆମେ କାଣା କରିପାରମା? Taking A plus B plus C common, କେନୁ କମନ୍ ନେମା? R1 ରୁ। Common from R1. R1 ରୁ ଯଦି ଆମେ A plus B plus C ଟା କମନ୍ ନଉଛୁ, ଆମର ରିଜଲ୍ଟାଣ୍ଟ ଡିଟରମିନାଣ୍ଟ କେତେ ରହେଲା? 1, 2B, 2C। ଏଟା ହେଲା 1, B minus C minus A, 2C। ଏଟା ହେଲା 1, 2B, C minus A minus B. Okay, ଏଛନି ଦେଖ, 1 1 1 ଯେହେତୁ ଅଛେ, ଆମେ କାଣା କରିପାରମା? ଇ ଦୁଇଟା ଟର୍ମ କେ ଆମେ ଜିରୋ କରିପାରମା। ସୋ ସେଟାକେ ଆମେ ଜିରୋ କରବାର ଲାଗି ଆମେ କାଣା କର୍ମା? C2 can be changed by C2 minus C1, ଆଉ C3 can be changed by C3 minus C1. ଇ ଯଦି ଆମେ କଲମ୍ ଅପରେସନ୍ କଲୁ, ଆମର ପାଖେ କାଣା ରହେଲା? A, B, C ତ ଅଛେ ଏଜ୍ it is. ଆଉ ଫାର୍ଷ୍ଟ କଲମ୍ ଆମକୁ କିଛି କରବାର ନାଇଁ ନ। ତ ସେକେଣ୍ଡ କଲମ୍ କାଣା? 1 ମାଇନସ୍ 1, 0। ସୋ ଏଟା କେତେ? B minus C minus A plus କାଣା ହେଇଯିବା? ମାଇନସ୍ କାଣା ହେଇଯିବା? ମାଇନସ୍ 2B। ଇନୁ ଅଛି, ଇନୁ କେତେ ହେଇଯିବା? 2C minus 2C। ଇନୁ 1 ମାଇନସ୍ 1, 0। ଇନୁ କେତେ? 2B minus 2B, C minus A minus B minus 2C। ହେଲା, ଦେଖ, ଏଟା 0 ହେଲା। ଏଟା ବି ଆମକୁ କେତେ ମିଲା? 2B minus 2B ଥିଲା, 0 ହେଲା। ଇନୁ କେତେ ଥିଲା? 2C minus 2C ଥିଲା, 0 ହେଲା। ଓକେ, ସୋ ଆମେ ଯେତେବେଲେ ଇତାର ବାତ କର୍ମା, ଇତାର ନେକ୍ସଟ ଷ୍ଟେପ୍ ରେ କାଣା ହେଇଗଲା? A plus B plus C ଅଛେ ଆମର ପାଖେ ଅଲରେଡି। ଇନୁ ଦେଖ, ଆମେ କାଣା ଫାର୍ଷ୍ଟ ରୋ ରେ ଏକ୍ସପାନ୍ସନ୍ କରୁଛୁଁ। ଏଛନି ଦେଖ, ମାଇନସ୍ C minus A ଅଛେ, ଆଉ B minus 2B, ବେଲେ ଏଟା କେତେ ହେଇଯିବା? ମାଇନସ୍ B ଖାଲି ରହେଲା ଆମର ପାଖେ, ହେଲା। ଇ ଜାଗାରେ ଦେଖ, C minus A minus B minus 2C। So C minus 2C କେତେ? Minus C। ତ minus A minus B minus C ଆମର ପାଖେ ଦୁଇଟା ସମାନ ଅଛେ। ସୋ ଇନୁ କେତେ ହେଇଯିବା? Minus A minus B minus C, minus A minus B minus C. ଏବେ ଦେଖ, ସେକେଣ୍ଡ ଟର୍ମ ରୁ ଗୁଟେ ମାଇନସ୍ ବାହାରକେ ଆନମା ଆଉ ଥର୍ଡ ଟର୍ମ ରୁ ଗୁଟେ ମାଇନସ୍ ବାହାରକେ ଆନମା। ସୋ ମାଇନସ୍ ମାଇନସ୍ କାଣା ହେଇଗଲା? ପ୍ଲସ୍ ହେଇଗଲା। ବାକି ତିନିଟା ଯାକ କାଣା ଟର୍ମ ସମାନ ଅଛେ। So this will be A plus B plus C ର ହୋଲ୍ ସ୍କୋୟାର। ଏଟା ତମର କାଣା ଗିଭେନ୍ RHS ହେ। ଓକେ। ସୋ now ତମର 12 ନମ୍ବର ବିଟ୍। ଆଚ୍ଛା ଦେଖ, 12 number beet exam point of view ରୁ ବହୁତ, ମାନେ ବହୁତ ବହୁତ ଇମ୍ପୋର୍ଟାଣ୍ଟ ହେ। ଟିକେ ଲମ୍ବା କ୍ୱେଶ୍ଚନ୍ ଟେ, ଟିକେ ଟ୍ରିକି କ୍ୱେଶ୍ଚନ୍ ଟେ, ସୋ ଧ୍ୟାନ ଦେଇକେ ବୁଝବ, ହେଲା। ଦେଖ, ତମକୁ କାଣା, ଏଟା ହଉଛେ ଆମର LHS, ଆଉ ଏଟା ଆମକୁ କାଣା, ଆମର RHS ରେ ଏତ୍କି ମିଲବାର କଥା, ଆମକୁ ଏତ୍କି ଆମକୁ ଚାହୁଁଛୁ ଆମେ, okay. So LHS equals to this. ବେଲେ ଇନୁ ଆମେ ଫାର୍ଷ୍ଟ କାଣା କର୍ମା? C2 କେ ଚେଞ୍ଜ କର୍ମା C2 minus C1 ରେ, ଆଉ C3 କେ ଚେଞ୍ଜ କର୍ମା C3 minus C1 ରେ। ସୋ ଦେଖ, C1 ସାଙ୍ଗେ ଆମକୁ କିଛି କରବାର ନାଇଁ ନ, C1 as it is ରଖିଦେଲା। C2 କେ ଚେଞ୍ଜ କଲା କାଣା ଆମେ? C2 minus C1 is u square minus v plus w ର whole square, w plus u ର ହୋଲ୍ ସ୍କୋୟାର ମାଇନସ୍ କାଣା? V square. ଆଉ w square, w square, w square minus w square 0। So ଇନୁ ତମକୁ କେତେ ମିଲଲା? U square minus v plus w ର whole square, v square minus v square 0। So u plus v ର whole square minus w square. ଏବେ ଦେଖ, ଆମେ କାଣା a minus b ର ହୋଲ୍ ସ୍କୋୟାର ଫର୍ମୁଲା ୟୁଜ୍ କର୍ମା। ସୋ ଇଟା କେତେ ଲେଖି ପାର୍ମା ଆମେ? ଦେଖେ, u minus v plus w into u plus v plus w, ଇଟାକେ ଲେଖି ପାର୍ଲା। ହେନ୍ତା ଇଟାକେ ଆମେ କାଣା ଲେଖି ପାର୍ମା? W plus u minus v into, ଇଟା ଗୁଟେ ଟର୍ମ ହେଲା, ଆଉ ଗୁଟେ ଟର୍ମ ତମକୁ କାଣା ମିଲିଯିବା? U plus v plus w. Similarly, ଇ ଜାଗାରେ ବି ଦୁଇଟାକେ ଆମେ ଏକ୍ସପାଣ୍ଡ କରିପାର୍ମା। ସୋ ଏବେ ଆମେ କାଣା କର୍ମା? Taking u plus v plus w common. ଆମେ u plus v plus w କେ କାଣା କମନ୍ ନେମା ଫ୍ରମ୍ କେନୁ? C2 and C3. ଦୁହିନୁ ଆମେ ଯେତେବେଲେ କମନ୍ ନେମା, ଆମକୁ କାଣା ହେଇଯିବା? U plus v plus w ଦୁଇ ଥର କମନ୍ ନେଇଛୁ, ସୋ ଇତାର whole square into determinant of v plus w square, v square ଆଉ w square. ତମର first column as it is ରହଲା। ଏଛନି ଦେଖ, ଆମେ କାଣା ଇନୁ u plus v plus w ଟେ କମନ୍ ନେଇଛୁ, ସୋ ଇନୁ କେତେ ବଚବା? ଏତ୍କି। So u minus v plus w ବଚଲା। ଆଉ ଇନୁ ତମର କେତେ ମିଲିଯିବା? U plus v plus w common ନେଲା, ସୋ ଇ ଟର୍ମଟା ରହଲା। ସୋ ଇନୁ ରହବା w plus u minus v, ଇନୁ କେତେ? 0 ଅଛେ। ହେନ୍ତା ଇନୁ ଯେତେବେଲେ u plus v plus w ମୁଇଁ କମନ୍ ନେମି, ମତେ ଇନୁ କେତେ ବଚବା? U minus v plus w ବଚବା, ଇନୁ 0। ଏଗେନ୍ ଇନୁ ମତେ କାଣା ବଚିଯିବା? U plus v minus w ବଚି। Okay, this is my whole determinant. ଏବେ ଆମେ କାଣା କର୍ମା? ନେକ୍ସଟ ଆଉ ଗୁଟେ ଷ୍ଟେପ୍ କର୍ମା, ସେଟା ହଉଛେ କାଣା? R1 କେ ଚେଞ୍ଜ କର୍ମା ଆମେ କେନ୍ଥି? R1 minus R2 minus R3 ରେ, ହେଲା। ସୋ ଏବେ ଆମର ଅପରେସନ୍ ହଉଛେ R1 can be changed by R1 minus R2 minus R3. ଇ ଅପରେସନ୍ଟା ଆମେ କର୍ମା। ସୋ ଇ ଅପରେସନ୍ କଲେ କାଣା, u plus v plus w ର ସ୍କୋୟାର ଅଲରେଡ଼ି ଆମର ପାଖେ ଅଛେ, ଏଜ୍ it is ରହଲା। ଏବେ ମୁଇଁ କାଣା କରୁଛେ? R1 କେ ଚେଞ୍ଜ କରୁଛେ, R1 minus R2 minus R3. So ଇନୁ କାଣା ହେଇଯିବା? V plus w square minus v square minus w square. ଇନୁ କାଣା ହେଇଯିବା? U minus v plus w ଅଛେ, ତ u minus v minus w, ତାପରେ କାଣା ଇଟା ଫିର୍ ମାଇନସ୍ କରମି। So this will be minus w minus u plus v. ଆର୍ ଇନୁ କାଣା ହେଇଯିବା ଦେଖ, R1 ରୁ ମୁଇଁ କାଣା R2, R3 କେ ମାଇନସ୍ କରୁଛେ। ସୋ ଇଟା u minus v minus w ଅଛେ, ବ୍ରାକେଟ୍ ଖୁଲଲେ। ତାପରେ କାଣା ଇଟାକେ, ଇ ଟର୍ମ କେ ଫିର୍ ଆମେ ମାଇନସ୍ କର୍ମା। ସୋ ଇଟା କାଣା ହେଇଯିବା? Minus u minus v plus w ହେଇଗଲା, ହେଲା। ଆଉ ବାକି ଦୁଇଟା ରୋ ଆମର କାଣା ଯେନ୍ଟା ଅଛେ ଏଜ୍ it is ଆମେ ରଖିଦେଲା, w plus u minus v, ଇନୁ 0, ଇନୁ କେତେ ଅଛେ? W square 0, ଆଉ ଇନୁ କେତେ ଅଛେ? U plus v minus w. ଇଟା ହେଲା ଆମର ଡିଟରମିନେଣ୍ଟ, ହେଲା। ଏବେ ଦେଖ, ନେକ୍ସଟ ଇ ଦୁହି ଟର୍ମ କେ ଆମେ ସିମ୍ପ୍ଲିଫାଏ କଲେ କାଣା, u u କଟିଗଲା, v v କଟିଗଲା, ତ ଇନୁ କେତେ ରହେଲା? ମାଇନସ୍ 2w। ଆଉ ଇନୁ ଦେଖ, u u କଟିଗଲା, ଆଉ ମାଇନସ୍ w plus w କଟିଗଲା, ତ ଇନୁ କେତେ ରହେଲା? Minus 2v। ସୋ ଇନୁ ତମର ରହେଲା କେତେ? Minus 2v. ଏବେ ଦେଖ, ଆମର ନେକ୍ସଟ କାମ କାଣା ଅଛି କି ଆମେ ଇ ଦୁହି ଟର୍ମ କେ ଜିରୋ କରିଦମା, ହେଲା। ଆଉ ଇନୁ ଦେଖ, ଆଉ ଗୋଟେ କଥା, v plus w ର ହୋଲ୍ ସ୍କୋୟାର ବେଲେ କେତେ? V square plus w square plus 2vw minus v square minus w square. ତ v square w square କଟିଗଲା, ତ ତମର ପାଖେ ରେଷ୍ଟ କେତେ ବଚିଲା? 2vw. ତ ଦେଖ, ଆମକୁ ଇ ଫର୍ମ ରେ ଅଲମୋଷ୍ଟ ଆମର ଆନ୍ସରଟା ଆସି ବସଲାନ, ଯଦି ଆମେ ଇ ଦୁହି ଟର୍ମ କେ ଜିରୋ କରିପାରୁଛୁ। ସୋ 2v minus 2w ଅଛେ, ଇଥିରେ ମୁଇଁ କାଣା କଲେ ଜିରୋ ହେବା? ତ ପ୍ଲସ୍ 2w କରମି। ସୋ ଦେଖ, ଇ ଜାଗାରେ କେତେ ଅଛେ? 2vw ଅଛେ, ତ v ଟେ ଡିଭାଇଡ୍ କରିକି ଇଥିରେ ମୁଇଁ ଆଡ୍ କରିପାରମି। ସେନ୍ତା ଇନୁ ଜିରୋ ପାଇବାର୍ ଲାଗି ମୁଇଁ କାଣା କରମି? ଇନୁ W ଟେ ଡିଭାଇଡ କରମି ଆଉ ସେନୁ ଏଡ୍ କରମି। ସୋ ଆମର ଅପରେସନ କାଣା ହେଇଗଲା? C2 କେ ଆମେ କେନ୍ତା କରି ଚେଞ୍ଜ କରମା? C2 plus C1 by V। ଆଉ C3 କେ ଆମେ କେନ୍ତା ଚେଞ୍ଜ କରମା? C3 plus C1 by କାଣା? W। Okay, show ଇଟା ଯେତେବେଲେ ଆମେ ଚେଞ୍ଜ କଲା, ଆମର ପାଖେ କାଣା U plus V plus W ର ହୋଲ୍ ସ୍କୋୟାର ଅଲରେଡି ଅଛେ। ଆଉ ଆମକୁ ଦେଖ, C1 ସାଙ୍ଗେ, ଫାର୍ଷ୍ଟ କଲମ ସାଙ୍ଗେ ଆମକୁ କିଛି କରବାର ନାଇଁ ନା। So first column as it is ରହଲା। ସେକେଣ୍ଡ କଲମ ରେ ଦେଖ, ମୁଇଁ ଇନେ କାଣା କରୁଛେ? V ଟେ ଡିଭାଇଡ କରୁଛେ ଆଉ ତାର ସାଙ୍ଗେ ଏଡ୍ କରୁଛେ। ତ ମାଇନସ୍ 2W plus 2W ବେଲେ 0 ହେଇଗଲା। ଏବେ ଇନୁ କାଣା ହେଇଗଲା? W plus U minus V ଅଛେ, ତାର ସାଙ୍ଗେ ପ୍ଲସ୍ କାଣା କଲି? 2VW divided by କାଣା? V divide କରିଛେ, ହେଲା। ତାପରେ ଇନୁ କାଣା ହେବା? 0 ପ୍ଲସ୍ କାଣା? W square ଥି ମୁଇଁ କାଣାଟେ, V ଟେ ଡିଭାଇଡ କରିଛେ। ଆଉ ତମର ଇନୁ କାଣା ହେଇଗଲା? ମାଇନସ୍ 2V, ଇନୁ ପ୍ଲସ୍ 2V ଆସିଗଲା, 0 ହେଇଗଲା। ଇନୁ ଅଛେ 0, 0 ପ୍ଲସ୍ ମୁଇଁ କାଣା କରିଛେ? ଫାର୍ଷ୍ଟ କଲମ ସାଙ୍ଗେ W ଟେ ଡିଭାଇଡ କରୁଛେ, ତ V square by W ପାଇଲି। ଆଉ ଇନୁ କେତେ ପାଇମା ଆମେ? V plus U minus W plus କାଣା ହେଇଯିବା? 2VW divided by ତମର କାଣା? W ଟେ ଆମେ ଡିଭାଇଡ କରୁଛୁ, ହେଲା। ସୋ W W cancel out ହେଇଗଲା। ଆଉ ଇନୁ କାଣା? V V cancel out ହେଇଗଲା। ଓକେ, ସୋ ଇନୁ କେତେ ରହଲା? W plus U minus V plus 2W ରହଲା। ଟିକେ ଭୁଲ ହେଲା, କାଣା ଗଡ଼ବଡ଼ ହେଲା? Okay, W plus U minus V ଅଛେ। ସୋ ଇନୁ କାଣା, ଡିଭାଇଡେଡ୍ ବାଇ V ଟା ଆମେ କଲା ତ ପ୍ଲସ୍ 2W ରହଲା, ନାଇଁ କେଁ? C1 ସାଙ୍ଗେ ଆମେ କାଣା V divide କରୁଛୁଁ, ଆଉ C2 ସାଙ୍ଗେ ଆମେ କାଣା ଡିଭାଇଡ କରୁଛୁଁ। ହେଲା ପରେ, ଓକେ, ଫାଇନ୍। ନାଇଁ ହେବାର କଥା। W plus U minus V plus କାଣା ହେଇଗଲା? ଓକେ, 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 ସରି। ଦେଖ, ଇ ଜାଗାରେ ତମେ ଯେତେବେଲେ ଏଡ୍ କରୁଛୁ ପିଲେ, ଇଟା ଇ ଟର୍ମ ତମର ଅଛି, ହେଲା, W plus U minus V ଅଛି, ପ୍ଲସ୍ ଆମେ କାଣା C1 ସାଙ୍ଗେ V divide କରୁଛୁ, ତ V square by V ଆଏଲା, ତ V V କଟିଗଲା। ତାପରେ କାଣା ମାଇନସ୍ V plus V, ତ ଇ ଟୋଟାଲଟା କଟିଗଲା। ତ ଇନୁ କେତେ? W plus U ଆଏଲା। ଇନୁ ଦେଖ, U plus V ଥିଲା, U plus V minus W ଥିଲା, ପ୍ଲସ୍ ଆମେ କାଣା କର୍ମା? C1 ସାଙ୍ଗେ W divide କରୁଛୁ। ସୋ ଇନୁ କେତେ ଅଛେ? W square ଅଛେ। ସୋ ଇନୁ କାଣା W square ସାଙ୍ଗେ ମୁଇଁ ଯେତେବେଲେ W ଟେ ଡିଭାଇଡ କଲି, କାଣା W W କଟିଗଲା, ତାପରେ ମାଇନସ୍ W plus W ବି କଟିଗଲା, ହେଲା। ତ ମତେ ଟୋଟାଲ ଏତ୍କି ଆସଲା, ତ ଇନୁ 0 ଲେଖବାର କିଛି ଦରକାର ନାଇଁ ନା। ଓକେ, ସୋ ଆମେ ଦେଖ, ନେକ୍ସଟ କିଛି ନାଇଁ, ବସ୍ ଏଟାକେ ଆମେ ଯେତେବେଲେ ଏକ୍ସପାଣ୍ଡ କରିଦେମା, ଇ ଡିଟର୍ମିନେଣ୍ଟ କେ ଫାର୍ଷ୍ଟ ରୋ ରେ ଏକ୍ସପାଣ୍ଡ କରିଦେଲେ ଆମର କାଣା ରିକ୍ୱାୟାର୍ଡ ରିଜଲ୍ଟ ଆସିଯିବା, ହେଲା। ସୋ ଏଟାକେ ଆମେ କାଣା କର୍ମା ଏଥର? ଏକ୍ସପାଣ୍ଡିଂ ବାଇ R1, ହେଲା। ସୋ ଇନୁ ଏକ୍ସପାଣ୍ଡ କଲ ଯଦି, R1 ରେ ଏକ୍ସପାଣ୍ଡ କଲ ମାନେ U plus V plus W plus omega square ରହଲା, ହୋଲ୍ ଇଣ୍ଟୁ 2VW into କାଣା ହେଇଯିବା? W plus U into U plus V minus କାଣା ହେଲା? W square by V into V square by W। ଦେଖ, ଇନୁ W W କଟଲା, V V କଟଲା। ସୋ ଇନୁ ତମର କେତେ ରହଲା? VW। Show ଇନୁ ଆମର ପାଖେ ଅଛେ VW। ଏଛିନି ଆମେ କାଣା ଇ ସବୁକେ ମଲ୍ଟିପ୍ଲାଏ କର୍ମା। ସୋ ଇନୁ କେତେ ଅଛେ? 2VW ଅଛେ। ଇନୁ ଯେତେବେଲେ ମଲ୍ଟିପ୍ଲାଏ କରବ, ଦେଖ ଏଟା କେତେ? UW plus VW plus U square plus UV minus VW, minus VW, ହେଲା। ସୋ ପ୍ଲସ୍ VW minus VW କଟଲା, ଆଉ ଆମେ କାଣା ଇନୁ U ଟେ କମନ୍ ନେଇ ପାରମା। ଦେଖ, ଇ ତିନି ଟର୍ମ ରେ କାଣା ଅଛେ? U ଅଛେ। ସୋ U ଟେ ଆମେ ଯେତେବେଲେ କମନ୍ ଆନୁଛୁ ବାହାରକେ, U plus V plus W, U ଟେ କମନ୍ ଆସଲେ କେତେ? 2UVW ହେଇଗଲା। U ଟେ ବାହାରକେ ଆସଲା, ଇନୁ VW ଯେହେତୁ ଥିଲା, ଇନୁ କେତେ? W ବଚଲା, ଇନୁ U ବଚଲା, ଇନୁ V ବଚଲା, ହେଲା। So this is U plus V plus W, ଇନୁ ଗୋଟେ ଅଛେ, ଆଉ ଗୋଟେ ଇନୁ ସ୍କୋୟାର ଅଛେ, ହେଲା। ସୋ ସୋ ଏଟା କାଣା, ଦୁଇଟା ମିଶିକି କ୍ୟୁବ୍ ହେଇଗଲା, u plus v plus w cube into 2uVw। ଏଟା ତମର କାଣା ହେ? RHS ହେ, ହେଲା। ସୋ ଦେଖ, ମଝିରେ ଯେତେବେଲେ ଆମେ C1 Bai v କାଣା କରୁଥିଲା? C2 plus C1 by v, ଆଉ C3 କେ ଚେଞ୍ଜ କରୁଥିଲା C3 plus C1 by w। ସେ ଷ୍ଟେପଟା ପୁରା ଭଲସେ ଟିକେ ଚେକ୍ କରବ, ହେଲା। ସୋ ଆମେ ସିମ୍ପ୍ଲିଫାଏ କଲା ପରେ ଲାଷ୍ଟକେ କାଣା ତମର ଏଟା ରିଜଲ୍ଟ ଆସିଗଲା, ଓକେ।